ບາຍດີ ມື້ນີ້ເຮົາກໍມາເຮັດເມນູນີ້ເລີຍ ອົບໄກ່ເນາະ ໂດຍເຮົາຈະເປັນເຊຟເອງ. First of all ເນາະ ເຮົາກໍຕ້ອງຕັດໄກ່ເນາະ ໄກ່ສາມສາຍພັນທີ່ຊື້ມາຈາກຕະຫຼາດ. ເຮົາຈະເຮັດເມນູເດັດກັນເລີຍ. Oh shit. ໂອເຄ ອັນນີ້ເນາະ ຕັດກ່ອນ. ໄວ້ເນາະ ສາມສາຍພັນ. ໂອເຄ ໂອ້ ຢາກຫຍາບໜ້ອຍໜຶ່ງ. ເນື້ອມັນຢາກເລະໆໜ້ອຍໜຶ່ງ ເພາະວ່າຊື້ມາດົນແລ້ວ. ດຽວເອົານີ້ລົງກ່ອນ. ໂອເຄ ເກັບລົງໄປກ່ອນ. ໂອເຄ. ທຸລັກທຸເລ ແລ້ວເຂົາຈະປາດອອກເນາະ. ເຮົາກໍຊິຊອຍພິກ. ສອດເຂົ້າໄປ ສອດເຂົ້າໄປ ສອດເຂົ້າໄປ. ໂອເຄ ຜັກບົວເນາະ. ໂອເຄ ແລ້ວກໍກະທຽມ ກະທຽມ ສູດເດັດເຜັດຮ້ອນ. ເຮົາຊອຍ ເຮົາກໍຈະມາໄຈ້ອອກເນາະ. ກະທຽມ ໄຈ້ອອກ ໄດ້ແລ້ວ. ຫຼັງຈາກນັ້ນ ນີ້ ມາໃສ່ຄົກເນາະ ຄົກຕຳ ມາໃສ່ຄົກຕຳ. ດຽວ ເອົາລົງນີ້ກ່ອນເນາະ ເພາະຕ້ອງຕຳມັນລະອຽດ. ຫຼັງຈາກຕຳແລ້ວ ເຮົາກະຊິລົງໝໍ້ ຕັນແທນແທນ ມາເນາະ ສຽບໃສ່ໄຟ ສຽບໃສ່ໄຟ. ເຂົ້າແລ້ວບໍ່? ໄຟເຂົ້າແລ້ວບໍ່? ອໍ ເຂົ້າແລ້ວ. ປະໃຫ້ໝໍ້ຮ້ອນ ໃສ່ນ້ຳມັນເຂົ້າໄປເນາະ. ຫຼັງຈາກໝໍ້ຮ້ອນ ເຮົາຈະນຳເຄື່ອງເຮົາມາໃສ່. ໃສ່ ນີ້ຜັດ. ໂອເຄ ຫຼັງຈາກໝໍ້ຮ້ອນແລ້ວ ນີ້ເນາະ ໂອເຄ. ຫຼັງຈາກໝໍ້ຟົດ ເກືອໃສ່ ຜົງຊູລົດ ໃສ່ເຂົ້າໄປ. ຫຼັງຈາກນັ້ນ ໄກ່ຂອງເຮົາ ທອດໄກ່ກ່ອນໃສ່ອີກ ຈາກນັ້ນເຮົາກໍຊິຄົນ ຊີອິ້ວ ໃສ່ເຂົ້າໄປ. ເຮົາກໍເອົານ້ຳໃສ່ຈັກໜ່ອຍ. ບາດນີ້ ແລະມັນກໍ ຫຼັງຈາກນັ້ນ ຕົວທີ່ເດັດ ຕົວທີ່ເດັດຂອງເຮົານັ້ນກໍຄືອັນນີ້ເລີຍ. ມັກສົ້ມຫຼາຍກໍໃສ່ຫຼາຍ, ຂ້ອຍມັກທຳມະດາ ເຮົາຕ້ອງໃສ່ເທື່ອໜ້ອຍ, ບາງທີມັນສົ້ມຫຼາຍກໍຊິບໍ່ແຊບເນາະ. ຕົວທີ່ເດັດຂອງເຮົາ ພະເອກຂອງເຮົາເລີຍງານນີ້ເນາະ. ບອກວ່າເປັນພະເອກຂອງເຮົາເລີຍງານນີ້ນະ. ເລືອກພະເອກຂອງເຮົາເລີຍງານນີ້ ຮັກເອີ ຮັກເດີລູກ ຮັກເດີ ພະເອກຂອງເຮົາເລີຍງານນີ້ນະ. ເຮົາກໍຊິປົກມັນກ່ອນເນາະ. ປົກແລ້ວ ເຮົາກໍຊິມາຊອຍນີ້ເລີຍ. ໂອເຄ. ຊອຍ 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 ຮ້ອນສຸດ. ໂອເຄ ເຮົາຈະຖອດໄຟພ້ອມໝໍ້ຊັອດເນາະ, ຖອດໄຟກ່ອນ ບໍ່ຊັອດ ໝໍ້ຊັອດ. ໂອເຄ ຄົນບາດນີ້ ເຮົາຈະຄົນບາດນີ້. ເອົາຖົ່ວທີ່ເດັດລົງໄປ. ຖ້າຄິດວ່າບໍ່ສົ້ມພໍກໍໃສ່ໄປອີກເນາະ, ໃສ່ເຂົ້າໄປອີກ. ຕົວທີ່ເດັດເລີຍຕົວນີ້ນະ. ແລ້ວກໍປະມານໄວ້ຈັກອີກ 2-3 ນາທີ ຫຼືວ່າ 4-5 ນາທີ ກິນໄດ້ແລ້ວ. ປົບ ແລ້ວກໍສຽບ ເຮີ້ຍ ປັກໄວ້ໃນນັ້ນກ່ອນ. ຈັກໜ້ອຍມາເບິ່ງກັນຕໍ່. ເອົາລະ ຫຼັງຈາກທີ່ແຕ່ງກິນແລ້ວ ເອົາໄປກ່ອນ. ດູຊິ ດູຊິ ເຮົາກະຊິເອົານີ້ປົດເນາະ ເພາະມັນຊັອດ. ໂອເຄ ໃສ່ ກັນໄຊ ພໍໜຸ່ມກັນໄຊ ກັບຄົນ ອັນນີ້ນະ ສຸດຍອດພີ່ນ້ອງ ນີ້ເລີຍ. ຕ້ອງຈັ່ງຊີ້ ຍົວໆ ຍົວໆ ຮັບຮອງລົດຊາດແຊບ. ນີ້ເລີຍພີ່ນ້ອງ ດຽວເຮົາຊິມາຮັບປະທານກັນເນາະ. ໂອ້ ຮ້ອນຫຼາຍ ຮ້ອນຫຼາຍ ຮ້ອນຫຼາຍ. First of all ນີ້ເຮົາຈະຮັບປະທານກັນ ຕ້ອງເປີດພັດລົມ ມັນຮ້ອນ. ຮ້ອນອີ່ຫຼີ ຮ້ອນອີ່ຫຼີພີ່ນ້ອງ. ເຂົ້າເຈົ້າ ເຂົ້າເຈົ້າພ້ອມແລ້ວ ນີ້ ໂອເຄ ມາໝໍ້ໆກັນເລີຍ. ເຂົ້າເຈົ້າເນາະ. ເມນູເດັດ. ໃຊ່ ແຊບ. ຕົວເດັດເລີຍ ສົ້ມ. ເອົານ້ຳກ່ອນ. ມ້ສົ້ມແຮ່ງຊິແຊບກວ່ານີ້. ອັນນີ້ກໍແຊບ. ສຳລັບຄລິບນີ້ກໍຂໍສະບາຍດີ ມື້ໜ້າເຈີກັນໃໝ່ກັບເມນູອະໄລ ຄອຍຕິດຕາມກັນນະຈ໊ະ ຄົນສວຍ.